ສະບາຍດີຍາມມື້ເຊົ້າເນາະພີ່ນ້ອງ, ມື້ນີ້ຊິພາມາເບິ່ງເບ້ຍໝາກແຕງໂມເນາະ ທີ່ເຮົາຢອດເມັດໄວ້. ເຮົາບໍ່ໄດ້ເພາະ ບໍ່ໄດ້ກະໃສ່ຖາດເນາະ, ເຮົາເໜັບເລີຍ ອອກດີພີ່ນ້ອງເອີຍ. ສະໝ່ຳສະເໝີ. ປູກໄລຍະຊິດເນາະ ປະມານ 30 ເຊັນ. ນີ້ກໍໄດ້ຢອດອັນໂຟລິດານໄປແລ້ວ. ສາມໄຮ່ນີ້ ຊິເບິດຢູ່ປະມານ 2000 ເບ້ຍ. ໃສ່ນ້ຳຢົດມາບໍ່ທັນເນາະ, ຖິ້ມໄປຫຼາຍເຕີບ ປະມານ 200 ຖິ້ມໃນໄປ ເຫຼືອຢູ່ສາມແຖວ ຍັງບໍ່ໄດ້ລົງ ເພາະວ່າຍັງຄາວຽກຫຼາຍຢູ່. ກຳລັງລົງໄປປະມານ 4000 ນາຫົກໄຮ່ ກໍອີກປະມານ 500 ນີ້ລະ ປະມານ 500 ສາມແຖວນະ. ນີ້ຄືໃຫຍ່ແລ້ວເນາະ ປະມານເດືອນກວ່າໆ ເລີ່ມໃສ່ດອກແລ້ວ ເລີ່ມຕິດດອກ ດອກກົກຕິດແລ້ວ. ແລ້ວກໍໃສ່ປຸ໋ຍຕາມຮ່ອງເພິ່ນແຫຼະເນາະ, ໂຮຍປຸ໋ຍແລ້ວກໍໄຖກົບໄວ້ແລ້ວ. ຖືວ່າການບໍລິບັດເພິ່ນນີ້ກະ ການໃສ່ປຸ໋ຍໃສ່ຫຍັງກະ ທາງດິນກະຄືຈົບແລ້ວເນາະ, ເຫຼືອແຕ່ປ່ອຍຕາມນ້ຳຢົດ ແລ້ວກະບຳລຸງຕົ້ນເພິ່ນ ໃສ່ແຄມເບອຣອນ ບໍ່ໃຫ້ເຄືອແຕກ ແລ້ວຄ່ອຍມາເລັ່ງໝາກເພິ່ນເນາະ. ໃສ່ແຄມເບອຣອນໃຫ້ເພິ່ນຕິດໝາກ ເວລາຂໍ້ຫ້າຂໍ້ຫົກ ໄປໃສ່ແຄມເບອຣອນ ໃສ່ແຄມເບອຣອນ. ອາຫານເສີມ ມີທັງໃບນຳ. ໝອກຍາມມື້ເຊົ້າ 8 ໂມງແລ້ວ ຍັງໝອກໜາຢູ່ເນາະ, ຖືວ່າບໍ່ເປືອງນ້ຳປານໃດ. ໝອກຍັງຄ້າງໃບຢູ່ 8 ໂມງເລີຍ. ກໍຖືວ່າປີນີ້ເຮັດຍາກແຕ່ງ່າຍເນາະ, ເຮັດຍາກ ຍາກນຳໜາວນຳລົມເນາະ, ເພື່ອເພິ່ນຊິຂຶ້ນໄດ້ສ່ຳນີ້ເປັນເດືອນເດ້. ປົກກະຕິສ່ຳນີ້ມັນເດືອນ ເດືອນປາຍນີ້ມັນ ເຄືອມັນຕົກລ່ອງແລ້ວ. ແຕ່ວ່າຖ້າເບິດລົມປຸບ ເບິ່ງວ່າດີດເລີຍເຄືອເພິ່ນ. ເບິດລົມເບິດໜາວນີ້ ກຳລັງໜາວສອງມື້ ກຳລັງຮ້ອນສອງມື້ ຍືດເລີຍ. ຄວາມສະດວກຂອງລະບົບນ້ຳຢົດກໍຄື ໄປເຮັດວຽກທາງໃໝ່ພີ່ນ້ອງ ຍາມມື້ເຊົ້າມາເລາະ ຍາມມື້ແລງມາເລາະ. ແຕ່ວ່າມື້ໃດໃສ່ຝຸ່ນໃສ່ປຸ໋ຍກະມາໄວແດ່ ສີດຂ້າແມງໄມ້ກະໄປເຮັດງານ ໄປເຮັດເຮືອຫາປາເຂົາເຈົ້າ. ເທິງພຸ້ນກໍນາແຊງ ບໍ່ຫວັງເອົາດອກນາແຊງ ປະຕາມທຳມະຊາດ. ໄດ້ສ່ຳໃດກໍເອົານາແຊງ ຊີຣຽສ ໄດ້ຕົ້ນມັນເອົາໄວ້ໃຫ້ງົວກໍໄດ້ ກໍຍັງດີ. ໄດ້ໃສ່ປຸ໋ຍ ໄດ້ໄຖກົບແລ້ວກໍຖືວ່າມີຄວາມໝັ້ນໃຈແລ້ວບັດນີ້ 80% ແລ້ວວ່າລອດ. ບໍ່ມີໂລກມີຫຍັງໃນຊ່ວງນີ້ ຖືວ່າຜ່ານລະ. ຖ້າໄດ້ໃສ່ປຸ໋ຍໄຖກົບ ກັນໂລກໄດ້ກະ ສຳຄັນຄືຕອນເຮົາຕັດຍອດໃໝ່ເນາະ ໂລກມັກເຂົ້າ. ຕອນຕັດຍອດໃໝ່ ຕອນຊິຕັດຍອດ ໂລກມັກເຂົ້າ. ໜອນກໍພໍໜອນ ມັນຍອດໜ້ອຍເນາະ ຕອນຍອດໜ້ອຍ ໃບໜ້ອຍ ມັນຫຍັງກໍມາໂຮມ ຄືຕອນໃບຫຼາຍແລ້ວ ເປັນບົ້ງເປັນຫຍັງ ມັນກໍບໍ່ຄ່ອຍເຫັນແລ້ວ. ກະເສດບ້ານນອກພີ່ນ້ອງເອີຍ ກະເສດພື້ນບ້ານ. ເຮັດພໍໄດ້ຢູ່ໄດ້ກິນນີ້ລະ ບໍ່ໄດ້ເຮັດເປັນ 10 ໄຮ່ 20 ໄຮ່ຄືເພິ່ນດອກ. ຊື້ຄວາມສຸກໄປແຕ່ລະມື້ ເຮັດຫຼາຍກໍທຸກ. ຫາຄວາມສຸກໄປນຳ ຫາເງິນໄປນຳ. ກຸງເທບກຸງໄທກະເມື່ອຍໄປແຫຼະ. ໄປເຮັດງານກະເປັນລູກນ້ອງໝູ່ກະເມື່ອຍໄປແຫຼະ ເມື່ອຍເປັນລູກນ້ອງ ມາຢູ່ບ້ານເຮົານີ້ລະ. ສຶກສາເອົາຢູທູບ ສຶກສາເອົາ ຢາກໄດ້ແບບໃດ ຄວາມສຸກເຈົ້າຢູ່ສ່ຳໃດ ສ້າງເອົາ ກໍ່ເອົາ ພີ່ນ້ອງເອີຍ. ຟັງຄວາມຄົນອື່ນທຸກເບິດປີ ຕ້ອງຕາມໃຈເຈົ້າຂອງເຖິງຊິໄດ້ຄວາມສຸກເນາະ. ຜູ້ນັ້ນວ່າເຮັດອັນໄດ້ ເຮັດນີ້ໄດ້ ຕາມເຂົາກໍທຸກຄືເກົ່າ ບໍ່ໄດ້ຄືເຂົາເວົ້າດອກ. ແນວໃດໄດ້ເຂົາບໍ່ມາບອກເຮົາດອກເນາະ. ສຶກສາເອົາ ຟັງແລ້ວກໍໄປພິຈາລະນາເບິ່ງເນາະ. ຄວາມຮູ້ແຕ່ລະຊ່ອງເພິ່ນມີໃຫ້ ໃຜຊິເອົາຈຸດໃດຂອງເພິ່ນ ແຄ່ນັ້ນລະ. ຊີວິດຂອງຄົນເຮົາແຕ່ລະຄົນບໍ່ຄືກັນເນາະ ການດຳລົງຊີວິດ ພື້ນທີ່ ອາກາດ ຄວາມເໝາະສົມ ຄວາມພ້ອມຂອງແຕ່ລະຄົນບໍ່ຄືກັນເນາະ ໄປປັບໃຊ້ເອົາ. ຊິໃຫ້ເອົາຄືກັນເບິດເປັນໄປບໍ່ໄດ້ເນາະພີ່ນ້ອງ. ລູກສິດກັບອາຈານອອກໄປນີ້ມັນຄົນລະເລື່ອງເດ້ພີ່ນ້ອງ. ຄົນກໍສຳເລັດ ບາງຄົນກໍບໍ່ສຳເລັດ. ມັນມີຫຼາຍປັດໄຈເນາະ ສຳຄັນຄືຢູ່ທີ່ຕົວຄົນ ມີຄວາມມຸ່ງໝັ້ນບໍ່ ຢາກຫາຄວາມສຸກກັບມັນບໍ່ ຫຼືວ່າຕ້ອງການແຄ່ເງິນກັບມັນ. ຖ້າຕ້ອງການແຄ່ເງິນກໍຕ້ອງຫາໄປເລື້ອຍໆ. ແຕ່ຖ້າຫາຄວາມສຸກກໍຄືສຶກສາຢູ່ນີ້ ອັນນີ້ປີທີສີ່ທີຫ້າແລ້ວ ປູກແຕງໂມນີ້ກຳລັງໄດ້ 2 ປີມານີ້ໄດ໋ພີ່ນ້ອງເອີຍ ກຳລັງຮູ້ຈຸດຢືນຂອງເຈົ້າຂອງ ຕ້ອງເຮັດແບບໃດ 2 ປີມານີ້ເອງ. ແຕ່ກ່ອນກໍສຶກສາ ແຕ່ວ່າຄວາມຮູ້ເຮົາຍັງບໍ່ຫຼາຍ ຕ້ອງໄດ້ມາຮຽນຮູ້ດ້ວຍຕົວເອງເນາະ ຮູ້ຜິດຮູ້ຖືກ. ສິ່ງທີ່ເພິ່ນບອກມານະ ເຮົາໄດ້ແຄ່ 20 ເປີເຊັນ 20 ເປີເຊັນເທົ່ານັ້ນເນາະ ເຫຼືອຫັ້ນເຮົາກໍມາພັດທະນາເອົາເນາະ. ຈຸດບອດຂອງເຮົາເປັນຫຍັງ ເຮົາກໍເຂົ້າໄປຫາເບິ່ງຈຸດບອດຂອງເຮົາ. ສຶກສາໄປເລື້ອຍໆ ບໍ່ມີມື້ສິ້ນສຸດພີ່ນ້ອງເອີຍ. ປີໜ້າອາດຈະເຫັນແບບໃໝ່ກໍບໍ່ຈັກ. ມື້ໜ້າຊິພາມາເບິ່ງວິທີການຕັດຍອດໝາກໂມເນາະ ໝາກແຕງໂມ ແລ້ວກະຊິບໍ່ຄືໃຜເຮັດ ແລ້ວກະຊິແບບໃໝ່ເນາະ ເພາະວ່າຄົ້ນພົບວິທີໃໝ່ໆໃນ 2 ປີມານີ້. ຕັດຍອດແບບໄລຍະຊິດ ເຮົາຕັດແບບໃດເນາະ ບໍ່ຄືຕັດແບບເປັນຂຸມເນາະພີ່ນ້ອງເນາະ. ກໍຕ້ອງຈົ່ງສາມຂໍ້ສີ່ຂໍ້ຄືເພິ່ນວ່າເນາະ. ດຽວຊິພາເຮັດ ຕິດຕາມໄວ້ເດີ. ໃຜຢາກຮຽນຮູ້ ເປັນຄວາມຮູ້ໄວ້ເນາະ ບໍ່ໄດ້ເຮັດບໍ່ໄດ້ໃຊ້ ກະມື້ໜຶ່ງອາດຈະເປັນມື້ຂອງເຮົາເນາະ ພໍໄດ້ທວນຄືນມາໃຊ້ເນາະ. ເອົາ ຄລິບນີ້ກໍຂໍຈົບພຽງເທົ່ານີ້ເນາະ. ພາມາເບິ່ງມາຊົມສວນແຕງໂມ ຂໍຂອບມຸກຂອບໃຈຫຼາຍໆ ຂອບຄຸນຫຼາຍໆ ພີ່ນ້ອງຝັ່ງໄທກະ ນີ້ກະຢູ່ທີ່ບ້ານຜັກຂະເນາະ ນະຄອນໄກສອນ ພົມວິຫານ ແຂວງສະຫວັນນະເຂດເດີ. ໃຜຢາກມາເບິ່ງມາຊົມກໍໄດ້ ຕິດຕໍ່ມາປຶກສາໄດ້ທາງຄອມເມັນ ບອກສູດເນາະ ບອກກັກໄວ້ເນາະ ຕາຍເອົາໄປນຳບໍ່ໄດ້ເດ້ພີ່ນ້ອງເອີຍ. ເປັນວິທະຍາທານ ໄດ້ບຸນ ໄດ້ມິດທີ່ມີປະຕິສຳພັນກັນເນາະ ມີຫຍັງກະຊ່ອຍເຫຼືອກັນ.